ກົບນ້ອຍມຸດຕົມ ພີ່ນ້ອງເຫັນບໍ່? ກົບນ້ອຍໆ ຍັງບໍ່ໃຫຍ່ເລີຍພີ່ນ້ອງເອີຍ. ນ້ຳມັນຂອນແບບນີ້ ຖ້າລົງໄປຫານີ້ກໍບໍ່ຈຳເປັນຕ້ອງຫາກ້ານຫາເຍືອງກາງຄືນນະພີ່ນ້ອງເອີຍ, ລົງໄປຫາເອົານຳຕົ້ນເຂົ້າເພິ່ນມຸດແບບນີ້ນະ. ຖ້າວ່າອັນຍາມນັ້ນນະ ຍາມເພິ່ນໃຫຍ່ນະ, ຕອນນີ້ເພິ່ນຍັງນ້ອຍໆໜຶ່ງພີ່ນ້ອງ. ນີ້ ນີ້ເດ້ ມຸດຕົມຢູ່ນີ້ ຊິຈັບໄປເບິ່ງ. ນີ້ ຖ້າເປັນກົບເພິ່ນຊິຮູ້ ເພິ່ນບໍ່ແຫ່ປານໃດ. ນີ້ ເຕັ້ນໄປແລ້ວ ເຕັ້ນໄປເພິ່ນກໍມຸດຕົມໄວ້. ຍັງນ້ອຍໆ ພີ່ນ້ອງເອີຍ ຍັງບໍ່ໃຫຍ່. ນີ້ ຍັງບໍ່ພໍອັນທີ່ວ່າຊິຈະກິນເບັດນະ. ເພິ່ນນ້ຳຂອນແບບນີ້ນະ ເພິ່ນລີ້ຢູ່ນຳເຫງົ້າເຂົ້າ. ເອີຍ ຫອຍເຊີຣີພີ່ນ້ອງເອີຍ ຜູ້ ມີແຕ່ໜ່ວຍໃຫຍ່ໆ. ມັນບໍ່ແມ່ນນ້ອຍເພິ່ນລີ້ໄດ໋ ກິນເຂົ້າພີ່ນ້ອງ. ແຕ່ລະມື້ລະວັນພີ່ນ້ອງເອີຍ ຖ່າຍແຕ່ທົ່ງໄຮ່ທົ່ງນາເນາະ. ບາງຄົນເພິ່ນກໍວ່າເປັນບ້າບໍ່ ຖ່າຍແຕ່ທົ່ງໄຮ່ທົ່ງນາໃຫ້ເບິ່ງພຸ້ນນະ. ກະເຮົາມັກຖ່າຍແບບນີ້ເນາະພີ່ນ້ອງເນາະ ເພາະວ່າວິຖີຊີວິດຂອງເຮົາ ແລ້ວກະທາງຄອບຄົວເຮົາກະຢູ່ກັບໄຮ່ກັບນາແບບນີ້ ຈັກຊິໃຫ້ຖ່າຍຫຍັງເນາະພີ່ນ້ອງເນາະ. ຖ້າວ່າບໍ່ຢາກເບິ່ງກະເລື່ອນໄປພີ່ນ້ອງເອີຍ ບໍ່ມີຫຍັງຫຼາຍເນາະ. ເພາະວ່າການທີ່ເຮົາເຮັດລົງໄປນີ້ກະບໍ່ໄດ້ເດືອດຮ້ອນກັບຄອບຄົວອື່ນ ແລ້ວກະບໍ່ເດືອດຮ້ອນກັບຕົວເຮົາເອງຫັ້ນນະ. ເຮົາຖ່າຍໄປເນາະ ໄດ້ເທົ່າໃດກະບໍ່ໄດ້ວ່າພີ່ນ້ອງເອີຍ ບໍ່ໄດ້ຫວັງວ່າຊິໄດ້ຍອດວິວ ຍອດກົດໄລກົດແຊເນາະ. ມີແຕ່ວ່າເຮົາມັກໃນສິ່ງທີ່ເຮົາເຮັດ ແລ້ວກະມັນກະໃນສິ່ງທີ່ວ່າເຮົາຢູ່ແບບນີ້ຫັ້ນນະ ເຮົາກະພາກພູມໃຈເນາະ ໄດ້ຖ່າຍລົງໄປ ທັງແຕ່ລະມື້ແຕ່ລະວັນ ເຮົາຢູ່ກັບໄຮ່ກັບນາເນາະ ກັບຮົ້ວກັບສວນ ກັບອາຊີບການງານຂອງເຮົາທີ່ເຮົາໄດ້ເຮັດໄດ້ທຳໄປເລີຍພີ່ນ້ອງເອີຍ. ເຮົາກະພາກພູມໃຈ ແລະ ເຮົາໄດ້ເຮັດ. ຖ້າວ່າທ່ານໃດເນາະ ເພິ່ນບໍ່ຢາກເບິ່ງ ຫຼືວ່າບໍ່ສົນໃຈກັບອັນນີ້ ກະບໍ່ຢາກໃຫ້ເຂົ້າມາເວົ້າມາວ່າເນາະພີ່ນ້ອງເນາະ. ເພາະວ່າການທີ່ເຮົາຖ່າຍນີ້ ເຮົາກະບໍ່ໄດ້ປິດບັງຫຍັງພີ່ນ້ອງເອີຍ ມີແຕ່ວ່າຖ່າຍໃຫ້ເບິ່ງທາງທົ່ງໄຮ່ທົ່ງນາເນາະ ກັບຮົ້ວກັບສວນກັບນີ້ແຫຼະ. ກະບໍ່ມີຫຍັງ ບໍ່ມີວຽກ ບໍ່ມີງານພີ່ນ້ອງເອີຍ ມີແຕ່ຖ່າຍທັງອັນຕົ້ນເຂົ້າຫຍ້າແບບຊີ້ນະ. ກະບາງທ່ານເພິ່ນກະບໍ່ຢາກເບິ່ງເນາະ ແລ້ວກະເຂົ້າມາຢາກເວົ້າ ແລ້ວກະບໍ່ເປັນຫຍັງພີ່ນ້ອງເອີຍເນາະ. ການທີ່ເຮົາເຮັດຫຍັງກະມັນຕ້ອງມີຄົນເວົ້າຄົນວ່າ ເປັນເລື່ອງທຳມະຊາດເນາະ. ນີ້ໄງກະຊິຖ່າຍໄປເລື້ອຍໆ ພີ່ນ້ອງເອີຍເນາະ. ຖ້າວ່າກະມີຜູ້ເຂົ້າມາເບິ່ງໃຫ້ກຳລັງໃຈຢູ່ພີ່ນ້ອງເອີຍ ກະບໍ່ກີ່ຄົນກະບໍ່ເປັນຫຍັງ ຂໍຂອບມົກຂອບໃຈຫຼາຍໆ ພີ່ນ້ອງເອີຍເນາະ. ໂອ້ ຕື່ນເຊົ້າມາຫຼັ່ງລົງໄຮ່ນາເຊວໆ. ເອີ ສອງໂຕນີ້ບໍ່ທັນໝູ່. ໄປ ລົງໄປຫາກິນຫອຍ ຫາກິນຫອຍເຊີຣີ ຫອຍນ້ອຍແຖວນີ້ນະ ມັນລົງໄປຫາກິນ. ເອົ້າ ຍ່າງໄວໆ ຍ່າງໄວໆ ຊິໄດ້ດີກັນ. ລົງບາດນີ້ ຢຽບເຂົ້າເດີ. ກໍທັກທາຍສະບາຍດີເຂົ້າສູ່ພາບບັນຍາກາດອັນຄຶ້ມໆ ຟ້າຄຶ້ມຝົນ ນ້ອງເອີຍ ມື້ນີ້ຢູ່ທົ່ງໄຮ່ທົ່ງນາຄືເກົ່າຄືເດີມ ກັບພາບອັນບັນຍາກາດຢູ່ບ້ານປ່າຄາດອນ ຢູ່ທົ່ງໄຮ່ທົ່ງນາ ຢູ່ກັບເຂົ້າຂຽວ ພີ່ນ້ອງເອີຍ. ຫຼຽວໄປທາງໃດກໍຂຽວອຸ້ມທຸ່ມບາດນີ້ນະ. ຫຼັງຈາກທີ່ດຳມາໄດ້ຫຼາຍມື້ຫຼາຍອາທິດແລ້ວ ກໍເລີ່ມຂຽວ ເຂົ້າກໍເລີ່ມເປັນບ່າວເປັນສາວແລ້ວ ພີ່ນ້ອງເອີຍ. ບາດນີ້ກົບຂຽດນ້ອຍແຕກໂຄບໆຢູ່ ສຽງຂຽດຮ້ອງສະໜັ່ນຢູ່. ກົບນ້ອຍກໍຫຼາຍໆ ປີນີ້ ມີ FC ເພິ່ນວ່າໃຫ້ຖ່າຍກົບນ້ອຍມາໃຫ້ເບິ່ງແດ່ ກໍບໍ່ທັນດອກພີ່ນ້ອງເອີຍ ເພາະວ່າອີກ ໃຫ້ມັນໃຫຍ່ອີກຈັກໜ້ອຍ ດຽວ ລຸງໃຫຍ່ຊິໄປຫາໃສ່ເບັດ ແລ້ວກໍຖ່າຍມາໃຫ້ເບິ່ງ. ກົກນ້ອຍແຕກສວດໆຢູ່ພຸ້ນ. ລົດໄປ. ລົງໄຮ່ນາກ່ອນພີ່ນ້ອງເອີຍ ບັດນີ້ ນີ້ໆ ກົບນ້ອຍ ໂອ້ ເຕັ້ນໂຄບລົງ ນີ້ ມາຫາເລາະນ້ຳເລາະຫຍັງແດ່ ມາໃສນະ ໂອ້ ມາແຕ່ຫາໜໍ່ໄມ້ ໄດ້ບໍ່? ໄດ້ສອງອັນ ໄດ້ພໍກິນໄດ້ສອງອັນ. ໂອ້ ຖືມາແບບນີ້ບໍ່ນີ້ ເບິ່ງແດ່ ທາງອ່ອນມາໄດ້ທາງພຸ້ນນະ. ມີຫຼາຍ ຫົວຫຍຸ້ງຫົວຍອງ ແກ້ຫຍັງເສື້ອນະ ມັນປຽກ ມັນບໍ່ຄາຍບໍ່ນີ້? ບໍ່ ບໍ່ຄາຍ ຊິເມືອແລ້ວ ຕົວໃຫຍ່ ສະບາຍດີ. ຊິເມືອແລ້ວ ຫາໄດ້ຫຼາຍຢູ່ ແຕ່ຫາໜໍ່ໄມ້ເອົາແລ້ວບໍ່? ຜັກ ເອົາແລ້ວບໍ່? ໄດ້ບໍ່ຜັກກະແຍງອ່ອນນະ? ບໍ່ ໄປເມືອຖ້າໄວ້ຊະເດີ. ໂອເຄ ພໍລົງໄຮ່ນາກ່ອນ. ລົງໄປເຮັດຫຍັງ? ເອົາ ລົງໄປເລາະເບິ່ງນ້ຳນີ້ແລ້ວ ຫາຢາມຕ້ອນຢາມລີ້ແລ້ວເວົ້າ ຫາປາແລ້ວ ປູມາເຮືອນກິນນີ້ ເອົານັ້ນນະ ເຂົ້າເປັນບ່າວເປັນສາວເລີຍພີ່ນ້ອງເອີຍ ພຸ້ນນະ ໄວຊ້ຳ ເບິ່ງແດ່ ຫອຍນະ ຫຼາຍຄັກ. ໂອ້ຍ ກໍເຂົ້າ ບໍ່ໄດ້ອັນໃສ່ປຸຍໄດ໋ແຖວນີ້ ເບິ່ງແດ່ ເປັນບ່າວເປັນສາວກໍຊິກົມແຫຼະ ງາມໄດ໋ ເຂົ້າລອດຕີນບ້ານ ໄປກັດກັນຫຍັງມາອັນນີ້ນະ. ມາຊີ້ເພິ່ນ ໄປ ເມືອ ລົງໄຮ່ນາ ໄດ້ພໍແກງບໍ່? ມີນ້ຳຢູ່ເດ້ ເອົາ ບໍ່ໄດ້ເບິ່ງບໍ່ຊະ? ສະບາຍດີ ບໍ່ ບໍ່ໄດ້ເບິ່ງແລ້ວ ເຫັນນັ້ນຢູ່ ໄປຊິລົງຢາມເນາະ ນ້ຳຫຼາຍ ຫຼັງຈວດໆຢູ່ບໍ່? ມັນໜ້າ ນ້ຳມັນບໍ່ໄດ້ລົງ ແຍງອັນໃດລົງຢູ່ບໍ່ ແຍງນະ? ບໍ່ໄດ້ລົງເບິ່ງ ເອົາ ຢູ່ໃສຊະ? ຮະ? ກົບນ້ອຍ ເຫັນກົບນ້ອຍ ມື້ນັ້ນກໍຍັງເຫັນເມດແຕ່ເພດຢູ່ເດ້ມື້ນັ້ນ ໃສ ໄປເດີ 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 ໄປ ປູ ໄປຢາມເບິ່ງກໍໄດ້ ປູມາເຮືອນກິນອີກອະ ມາຫຍັງ? ມາຫຼິ້ນ ມາເຈາະເບິ່ງແລ້ວເນາະ ໄປໃສເບິດວະ ເພິ່ນເມືອເດ້ ບໍ່ໄດ້ເມືອຕິ ຄລິບບໍ່ໄດ້ເມືອ ມາຮອດທໍ່ຄືເກົ່າ ນ້ຳກະເປັງຕະຫຼອດ 24 ຊົ່ວໂມງ ບໍ່ມີວ່າຊິບົກ ນ້ອງເອີຍ. ໂອ້ ມື້ວານນີ້ກະນ້ຳບໍ່ໄດ້ຫຼາຍປານໃດ ແຕ່ມື້ນີ້ບັດ ເບິ່ງ ລອງໄປຢາມເບິ່ງ ອັນນີ້ທໍ່ລະບາຍນີ້ກ່ອນ. ອັນນີ້ຄືທໍ່ລະບາຍລົງຈາກນາ ໂຕນີ້ ລົງໄປເບິ່ງກ່ອນ ມີບໍ່? ຫຼັງຈາກອັນຢາມເບິ່ງໂຕນີ້ແລ້ວກະໄປເບິ່ງລີ ໄປເບິ່ງລີເປັນໄງ. ໝູປ່າ ປາດຸກນ້ອຍໂຕໜຶ່ງ ແລ້ວກະມີງູ ງູປ່າ ງູນັ້ນແຫຼະ. ດຽວຊິເອົາງູອອກກ່ອນ ເອົາເບິ່ງລີກ່ອນ. ໄປເບິ່ງລີກ່ອນນ້ອງເອີຍ. ອັນນີ້ມີປາດຸກນ້ອຍ ປາດຸກນ້ອຍໂຕໜຶ່ງ ບໍ່ໃຫຍ່ປານໃດ. ໄຮ່ນາກະກຳລັງສາມແລ້ວ ໃສ່ປຸ໋ຍຝົນທຶ້ນໃສ່ ຍັງບໍ່ອັນນັ້ນຊ້ຳ ຍັງບໍ່ຂຶ້ນບໍ່ຫຍັງ ກໍນ້ຳລະບາຍນ້ຳອອກບໍ່ຕົກ. ມາຮອດດີແລ້ວພຸ້ນ. ໂອ້ ຝົນຕົກບໍ່ທົ່ວຟ້າແລ້ວ. ຝົນຕົກທາງເໜືອວະ ມື້ວານນີ້ນ້ຳແຫ້ງເດ້ ທາງໃດບໍ່ມີຮອດນ້ຳເດ້. ມາມື້ນີ້ເພາະວ່ານ້ຳເພີ່ມຂຶ້ນໄປອີກ. ຝົນຕົກທາງເໜືອ ຝົນຕົກທາງອື່ນ. ນີ້ມັນກະເຫຍື້ອມາທາງໃດ? ຖ້າຝົນຕົກກໍພໍໄດ້ກິນປາ. ມາຢາມມັນບໍ່ ມີບໍ່? ລອງຢາມເບິ່ງກ່ອນພີ່ນ້ອງເອີຍ ມີຢູ່ບໍ່? ນ້ຳກໍຫຼາຍ ນ້ຳຫຼາຍ. ມີປາເລັກນ້ອຍ ມີບໍ່ຫຼາຍ ມີເລັກນ້ອຍພີ່ນ້ອງເອີຍ. ພຸ້ນແຫຼະ ມື້ແລງພຸ້ນແຫຼະຊິລົງມາເອົາເທື່ອດຽວ ເພາະວ່າຕອນນີ້ລຸງແງ່ກໍບໍ່ໄດ້ເອົາແນວໃສ່ມາ ບໍ່ໄດ້ມີຖັງ ບໍ່ມີຫຍັງ ລົງມາເລາະນຳນາ ແລະ ຝົນຕົກທາງເໜືອ ນ້ຳມາເນາະ ຝົນຕົກຢູ່ທາງເໜືອ ນ້ຳມາ ກໍເລີຍບໍ່ໄດ້ຄິດວ່າເພິ່ນຊິຖືກນະ. ມີປາໜ້ອຍໜຶ່ງ ກໍຊິລົງມາເອົາບາດດຽວ. ໂອ້ ຫອຍເຊີຣີ້ ເກັບຫອຍເຊີຣີ້ໄປກ່ອນພີ່ນ້ອງເອີຍ. ໃນນານີ້ ແນ່ໆໆ ລົງໄວຄືຈັ່ງ ເອົາລົງກໍບໍ່ທັນ. ໂອ້ຍ ກິນເຂົ້າຄັກ. ຕອນແລງຈັ່ງຊິລົງມາຢາມບາດດຽວ ເອົາບາດດຽວເລີຍ. ເຂົ້າກໍເປັນໃບກູດໃບຈັງ ໂອ້ຍ ຈັ່ງໃດນໍພີ່ນ້ອງເອີຍ. ຊາວໄຮ່ຊາວນາເຮົານີ້ກໍໄດ້ ເຮັດຫຍັງກໍມີອຸປະສັກເບິດ ບໍ່ໄດ້ລາບລື່ນຈັກຢ່າງ. ຕ້ອງໄປເຈາະເບິ່ງຕອດເບິ່ງລີເບິ່ງປາລົງອັນທໍ່ກ່ອນ ໄດ້ຢູ່ບໍ່ແຫຼະ. ມື້ວານນີ້ກໍໄດ້ມົກໜ້ອຍໜຶ່ງພີ່ນ້ອງເອີຍ ກະພໍດີອັນມົກໃຫ້ປູເພິ່ນເນາະ ໄດ້ເທື່ອເລັກເທື່ອນ້ອຍແຫຼະ. ກະສ່ວນຫຼາຍກະທາງເຮົາກະຊິບໍ່ໄດ້ກິນ ຖ້າມັນໄດ້ບໍ່ຫຼາຍກໍມີແຕ່ຊິມົກເມືອໃຫ້ປູເນາະ ເພາະວ່າປູເພິ່ນບໍ່ມີຜູ້ຫາຢູ່ຫາກິນພີ່ນ້ອງເອີຍ. ປູກໍຄືພໍ່ຂອງລຸງໃຫຍ່ນີ້ແຫຼະ ຫຼັງຈາກທີ່ວ່າອັນແມ່ເພິ່ນຈາກໄປໂດຍທີ່ບໍ່ມີວັນກັບເນາະ ກໍຍັງເຫຼືອແຕ່ປູຄົນດຽວ ແລ້ວກໍໃຫ້ອັນນ້ອງຄີມເພິ່ນຫັ້ນເມືອເປັນໝູ່ ແລ້ວກໍເມືອນອນນຳ ແລ້ວກໍນ້ອງນີຫຼານ ແລ້ວກໍນ້ອງກິ່ງ ມີແຕ່ເດັກນ້ອຍຢູ່ກັບຄົນເຖົ້າ. ລຸງໃຫຍ່ກໍສົ່ງແນວຢູ່ແນວກິນໃຫ້ເພິ່ນນະ ຄົນເຖົ້າພີ່ນ້ອງເອີຍ. ເວົ້າມາແລ້ວກະຈັກຄວາມຊິວ່າ ຢູ່ສົງສານ ແຕ່ເຮົາກະເຮັດແນວໃດບໍ່ໄດ້ ເພາະວ່າເປັນຄອບໃຜຄົວມັນແລ້ວເນາະ. ກະເຄີຍຊວນເພິ່ນມາຢູ່ນຳຢູ່ ປູກະເພິ່ນຫາກ ເພິ່ນກະບໍ່ຢາກປະ ເຮືອນເພິ່ນອີກນະ ເພິ່ນຊິຢູ່ຜູ້ດຽວກໍຢູ່ນະ. ກະມີແຕ່ວ່າທາງລຸງໃຫຍ່ນີ້ກໍສົ່ງແນວຢູ່ແນວກິນໃຫ້ເພິ່ນ ຫຼືວ່າໄປເຈາະໄປແນມແຕ່ລະມື້ ພີ່ນ້ອງເອີຍ. ກໍພໍໄດ້ນ້ອງຄຣີມເພິ່ນຫັ້ນແຫຼະ ເມືອຢູ່ນຳໝູ່ ເມືອເປັນໝູ່. ລຸກໄປຫາປາອີກກ່ອນພີ່ນ້ອງເອີຍ ໄດ້ຈັກເລັກຈັກໜ້ອຍ ເພາະວ່າເອົາໝົກເມືອໃຫ້ປູ່ກິນ. ຖ້າໄດ້ຫຼາຍກະຊິໄດ້ທົ່ວເຖິງຢູ່ເນາະ ຖ້າໄດ້ໜ້ອຍກະມີແຕ່ເອົາເມືອໃຫ້ປູ່ກິນ. ບັນຍາກາດກະຄຶ້ມຟ້າຄຶ້ມຝົນພີ່ນ້ອງເອີຍ ແຕ່ລະມື້ເນາະ. ລະດູນີ້ກະລະດູກຳລັງອັນປັກດຳເຂົ້ານາປີ ກະບັນຍາກາດກະດີ ເປັນກຳລັງໃຈໃຫ້ເບິດສູ່ຜູ້ສູ່ຄົນ ກຳລັງຂຸ້ນຂ້ຽວກັບປັກດຳ ໃຜກໍຢາກແລ້ວຢາກທົ່ວເນາະ. ບາງບ່ອນບາງທີ່ກໍແລ້ວແລ້ວພີ່ນ້ອງເອີຍເນາະ. ທາງຄອບຄົວລຸງໃຫຍ່ນີ້ກະເສັດເປັນທີ່ຮຽບຮ້ອຍ ເວົ້າງ່າຍໆກໍແຖວເລາະໆແຖວນີ້ນະ ນາຕິດໆກັນແຖວນີ້ແຫຼະພີ່ນ້ອງເອີຍ ເຢັນຊອຍມ້ອຍຢູ່. ມີແຕ່ກະກຽມຊິຫາຢູ່ຫາກິນເນາະ ຫາເຮັດຕ້ອນເຮັດລີ ຫາເຮັດເບັດເຮັດກ້າງ ກຳລັງໃສ່ ຕຽມໃສ່ເບັດກົບນີ້ ເບັດກົບກັບໃນກົບເຕັ້ນ ກົບນ້ອຍຫຼາຍຄັກປີນີ້ ກະຍັງປະມານສ່ຳ ຂໍອະນຸຍາດບາດຄຳນຳພີ່ນ້ອງເອີຍ ສ່ຳໂປ້ມືໂປ້ຕີນນີ້ແຫຼະເນາະ. ກະປະມານນີ້ແຫຼະ ກະຍັງບໍ່ພໍວ່າຊິຕິດເບັດຕິດຫຍັງດອກ ກະມີແຕ່ເຮົາກະກຽມມ້ຽນກ່ອນ ກະກຽມເບັດ ນັ້ນເບັດປີກາຍນີ້ກະເຮັດແລ້ວ ກະຍັງບໍ່ຫຼາຍປານໃດ ກະເລີຍປີນີ້ວ່າຊິເຮັດເພີ່ມໄວ້ມາໃສ່. ເຂົ້າກໍເລີ່ມເປັນບ່າວເປັນສາວແລ້ວ ຂຽວເປັນກົກເປັນກໍແລ້ວພີ່ນ້ອງເອີຍ. ເຂົ້າກັນໂລດກັບອັນບັນຍາກາດມື້ນີ້ ມື້ນີ້ກໍບັນຍາກາດຄຶ້ມໆແດ່ ເຂົ້າກໍເຂົ້າຂຽວ. ຕອນນີ້ລຸງໃຫຍ່ກຳລັງຊິຍ່າງລົງໄປຫາຢາມຕ້ອນຢາມໄຊຢາມລີແລ້ວພີ່ນ້ອງເອີຍເນາະ ພໍໄດ້ມີປູມີປາມາໃຫ້ລູກໃຫ້ຫຼານກິນ ໝົກໃສ່ໃບຕອງ ໃສ່ຜັກອີ່ຕູ່ ຫອມຫວນໆນະພີ່ນ້ອງ. ຍາມນີ້ຜັກອີ່ຕູ່ກໍຫຼາຍໆ ວ່າໄດ້ປູກມ້ຽນນຳເຮືອນນຳຊານເຮົາ ພໍໄດ້ໃສ່ແກງເຫັດແກງຫອນ ໝົກປູໝົກປາໄປຊັ້ນແຫຼະ. ບໍ່ຟືນວ່ານະ ຮວກກະໃຫຍ່ເບິດແຫຼະ ກັດຫາງເປັນໂຕກົບນ້ອຍແຫຼະ. ມັນເບິ່ງ ຫອຍເຊີຣີແດ່ພີ່ນ້ອງເອີຍ ແຕ່ລະມື້ກໍມາຖ່າຍແຕ່ຫອຍເຊີຣີໃຫ້ພີ່ນ້ອງແດ່ໄດ້ເບິ່ງເນາະ ເພາະວ່າວຽກງານການສ້າງຂອງເຮົາກໍມີແຕ່ຢູ່ໄຮ່ຢູ່ນາແຫຼະພີ່ນ້ອງເອີຍເນາະ. ມາປັກມາດຳມາສາມເຂົ້າ ບ່ອນໃດຫອຍຢູ່ຫອຍກິນກໍມາຈົມໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຟັງກັນເນາະ. ຂໍອະນຸຍາດບາດຄຳພີ່ນ້ອງເອີຍ ແຕ່ລະມື້ກໍມີແຕ່ຈົ່ມເລື່ອງເຂົ້າເລື່ອງຫອຍເລື່ອງຫຍັງໃຫ້ພີ່ນ້ອງໄດ້ເບິ່ງ. ບໍ່ໄດ້ໄປທາງໃດພີ່ນ້ອງເອີຍ ບໍ່ມີວຽກມີງານເນາະ ມີແຕ່ຢູ່ກັບໄຮ່ກັບນາ. ນີ້ຄືວຽກງານການສ້າງຂອງຊາວໄຮ່ຊາວນາເຮົາ ແຕ່ລະມື້ຄັນບໍ່ໄດ້ລົງມາກໍບໍ່ຄ່ຳເດ້ພີ່ນ້ອງເນາະ. ຕ້ອງລົງມາມື້ໜຶ່ງສອງຖ້ຽວສາມຖ້ຽວ ເພາະວ່າລົງມາຈອບນ້ຳແດ່ ມາເກັບຫອຍຂຶ້ນຈາກໄຮ່ຈາກນາແດ່ເນາະ. ຄັນເຮົາຊິຂ້າເອົາຢາເອົາຫຍັງມາຂ້າ ມັນກະເປັນທີ່ວ່າທີ່ທຳມາຫາກິນຂອງຊາວໄຮ່ຊາວນາເຮົານະ. ບາງເທື່ອເຮົາເອົາຢາລົງມາຂ້າເນາະ ແຕ່ວ່າຄົນອື່ນເຂົາບໍ່ຮູ້ ເຂົາກໍຊິມາຫາຢູ່ຫາກິນ ກໍຊິເປັນການແບບເບື່ອຫຍັງເນາະພີ່ນ້ອງເນາະ ແພ້ຂືດແພ້ຢາໄປ. ອັນກໍເລີຍແຕ່ລະທົ່ງລະບ່ອນນີ້ກໍມີແຕ່ເກັບເອົາຂຶ້ນໄປທຳລາຍພີ່ນ້ອງເນາະ ບໍ່ໄດ້ອັນເອົາຂືດເອົາຢາມາເບື່ອເນາະ. ກໍຢ້ານອັນຊາວບ້ານເຮົານີ້ແຫຼະພີ່ນ້ອງເອີຍ ເກັບເອົາຫອຍເອົາຫຍັງໄປກິນ ແລ້ວກໍເບື່ອກັນຫັ້ນນະ.